መጽሐፈ ነገሥት ሣልስ ምዕራፍ 1። ወዳዊትሰ ንጉሥ ልህቀ ወኀለፈ መዋዕሊሁ ወይከድንዎ አልባሰ ወኢያመውቆ። ወይቤሉ ደቁ ለዳዊት ይኅሥሡ ለእግዚእነ ንጉሥ ወለተ ድንግለ ወያምጽእዋ ኀበ ንጉሥ ትኅድር ወትስክብ ምስሌሁ ውስተ ሕፅኑ ወትሕቅፎ ወታስተማውቆ ለእግዚእነ ንጉሥ ወይመውቆ። ወኀሠሡ ወለተ ሠናይተ እምኵሉ ደወለ እስራኤል ወረከቡ አቢሳሃ ሱናማዊተ ወወሰድዋ ኀበ ንጉሥ። ወወለትሰ ሠናይት ጥቀ ወነበረት ትትለአኮ ወተሐቅፎ ለንጉሥ ወንጉሥሰ ኢያእመራ። ወአዶንያስ ወልደ አጊት ተንሥአ ወይቤ አነ እነግሥ። ወገብረ ሎቱ ሰረገላተ ወአፍራሰ ወ50 ብእሴ እለ ይረውጹ ቅድሜሁ። ወግሙራ ኢከልኦ አቡሁ ወኢይቤሎ ለምንት ትገብር ከመዝ። ወሠናይ ውእቱ ወላሄ ገጹ ፈድፋደ። ወኪያሁ ወለደ እምድኅረ አቤሴሎም። ወኵሉ ምክሩ ምስለ ኢዮአብ ወልደ ሶርያህ ወምስለ አብያታር ካህን ውእቶሙኒ ተለውዎ ለአዶንያስ ወረድእዎ። ወሳዶቅሰ ካህን ወብንያስ ወልደ ዮዳሄ ወናታን ነቢይ ወሳሚ ወሬሲ ወደቂቀ ኃይሉ ለዳዊት ኢተለውዎ ለአዶንያስ። ወጠብሐ አዶንያስ አባግዐ ወአጣሌ ወአልህምተ በኀበ ኬልቲ ዘዘኤልቲ ዘምእኃዘ ዓይነ ምድረ ሮጌል። ወጸውዐ ኵሎ አኀዊሁ ደቂቀ ንጉሥ ወኵሎ ጽኑዓነ ይሁዳ ደቂቀ ንጉሥ። ወለናታንሰ ነቢይ ወለብንያስ ወለጽኑዓኒሆሙ ወለሰሎሞን እኁሁ ኢጸውዖሙ። ወይቤላ ናታን ለቤርሳቤህ እሙ ለሰሎሞን እንዘ ይብል ኢሰማዕኪኑ ከመ ነግሠ አዶንያስ ወልደ አጊት ወእግዚእነሰ ዳዊት ኢያእመረ። ወይእዜኒ ንዒ እምክርኪ ወታድኅኒ ነፍሰኪ ወነፍሰ ሰሎሞን ወልድኪ። ንዒ ሑሪ ወባኢ ኀበ ዳዊት ንጉሥ ወትብልዮ አኮኑ አንተ እግዚእየ መሐልከ በአምላክከ ለአመትከ እንዘ ትብል ወልድከ ሰሎሞን ይነግሥ እምድኅሬየ ወውእቱ ይነብር ዲበ መንበርየ። ወእፎ ነግሠ አዶንያስ። ወእንዘ አንቲ ትትናገሪ ምስለ ንጉሥ በህየ እበውእ አነሂ ድኅሬኪ ወእፌጽም ነገረኪ። ወቦአት ቤርሳቤህ ኀበ ንጉሥ ውስተ ጽርሕ ወንጉሥሰ ልህቀ ጥቀ። ወአቢሳ ሱናማዊት ትትለአኮ ለንጉሥ። ወደነነት ቤርሳቤህ ወሰገደት ለንጉሥ። ወይቤላ ንጉሥ ምንተ ኮንኪ? ወትቤሎ እግዚእየ ንጉሥ አንተ መሐልከ በእግዚአብሔር አምላክከ ለአመትከ እንዘ ትብል ከመ ወልድኪ ሰሎሞን ይነግሥ እምድኅሬየ ወውእቱ ሰሎሞን ይነግሥ እምድኅሬየ ይነብር ዲበ መንበርየ። ወናሁ ይእዜ ነግሠ አዶንያስ ወአንተሰ እግዚእየ ንጉሥ ኢያእመርከ። ወጠብሐ አልህምተ ወአባግዐ ወአጣሌ ብዙኀ ወጸውዐ ኵሎ ደቂቀ ንጉሥ ወለአብያታር ካህን ወለኢዮአብ መልአከ ኃይል ወለሰሎሞንሰ ገብርከ ኢጸውዖ። ወኪያከ እግዚእየ ንጉሥ አዕይንተ ኵሉ እስራኤል ይሴፈዋ ከመ ታይድዖሙ መኑ ይነብር ዲበ መንበረ እግዚእየ ንጉሥ እምድኅሬከ። ወእምከመ ሰከበ እግዚእየ ንጉሥ ምስለ አበዊሁ ንከውን አነ ወሰሎሞን ወልድየ ኃጥኣነ። ወእንዘ ዓዲ ትትናገር ይእቲ ምስለ ንጉሥ መጽአ ናታን ነቢይ ወነገርዎ ለንጉሥ እንዘ ይብሉ ናሁ ናታን ነቢይ መጽአ። ወቦአ ቅድመ ንጉሥ ወሰገደ ለንጉሥ በገጹ ውስተ ምድር። ወይቤሎ ናታን ነቢይ እግዚእየ ንጉሥ አንተኑ ትቤ አዶንያስ ይነግሥ እምድኅሬየ ወውእቱ ይነብር ዲበ መንበርየ እስመ ወረደ ዮም ወጠብሐ አልህምተ ወአባግዐ ወአጣሌ ብዙኀ ወጸውዖሙ ለኵሎሙ ደቂቀ ንጉሥ ወሀለዉ ይበልዑ ወይሰትዩ በቅድሜሁ። ወይቤልዎ ሕየው አበ ነጋሢ አዶንያስ ወኪያየሰ ገብርከ ወሳዶቅሃ ካህነ ወብንያስሃ ወልደ ዮዳሄ ወሰሎሞንሃ ወልደከ ኢጸውዐ። ለእመ እምኀበ እግዚእየ ንጉሥ ኮነ ዝንቱ ነገር ለምንት ኢነገርኮ ለገብርከ ከመ መኑ ይነብር ዲበ መንበርከ እግዚእየ ንጉሥ እምድኅሬከ? ወአውሥአ ዳዊት ንጉሥ ወይቤ ጸውዕዋ ለቤርሳቤህ። ወጸውዕዋ ወቦአት ወቆመት ቅድመ ንጉሥ። ወመሐለ ንጉሥ ወይቤ ሕያው እግዚአብሔር አምላከ እስራኤል ዘቤዘዋ ለነፍስየ እምኵሉ ምንዳቤየ በከመ መሐልኩ ለኪ በቅድመ እግዚአብሔር አምላከ እስራኤል እንዘ እብል ከመ ሰሎሞን ወልድኪ ይነግሥ እምድኅሬየ ወውእቱ ይነብር ዲበ መንበርየ ህየንቴየ ከመ ከማሁ እገብር ዮም በዛቲ ዕለት። ወደነነት ቤርሳቤህ በገጻ ውስተ ምድር ወሰገደት ለንጉሥ ወትቤ ሕያው እግዚእየ ንጉሥ ዳዊት ለዓለም። ወይቤ ዳዊት ንጉሥ ጸውዑ ሊተ ሳዶቅሃ ካህነ ወብንያስሃ ወልደ ዮዳሄ ወናታንሃ ነቢየ ወኬልቲ ወፌልቲ። ወቦኡ ኀበ ንጉሥ። ወይቤሎሙ ንጉሥ ንሥኡ አግብርተ እግዚእክሙ ምስሌክሙ ወአጽዕንዎ ለወልድየ ሰሎሞን ዲበ በቅልየ ወአውርድዎ ውስተ ግዮን ወቅብእዎ በህየ ሳዶቅ ካህን ወናታን ነቢይ ወአንግሥዎ ላዕለ እስራኤል ወንፍሑ ቀርነ ወበሉ ሕየው አበ ነጋሢ ሰሎሞን። ወዕርጉ ወትልውዎ ወይባእ ወይንበር ዲበ መንበርየ ወውእቱ ይንግሥ ህየንቴየ ወአነ አዘዝኩ ይንግሥ ላዕለ እስራኤል ወይሁዳ። ወአውሥኦ ብንያስ ወልደ ዮዳሄ ለንጉሥ ወይቤሎ ይኩን ከማሁ ምእመነ ወይረሲ እግዚአብሔር ለእግዚእየ ንጉሥ በከመ ሀለወ እግዚአብሔር ምስለ እግዚእየ ንጉሥ ከማሁ ምስለ ሰሎሞንሂ የሀሉ ወይዕበይ መንበሩ እመንበርከ እግዚእየ ንጉሥ ዳዊት። ወወረዱ ሳዶቅ ካህን ወናታን ነቢይ ወብንያስ ወልደ ዮዳሄ ወኬልቲ ወፌልቲ ወአጽዐንዎ ለሰሎሞን ላዕለ በቅለ ንጉሥ ዳዊት ወወሰድዎ ውስተ ግዮን። ወነሥአ ሳዶቅ ካህን ቀርነ ቅብእ እምደብተራ ወቀብኦ ለሰሎሞን ወነፍሑ ቀርነ ወይቤሉ ኵሉ ሕዝብ ሕየው አበ ነጋሢ ሰሎሞን። ወዐርጉ ኵሉ ሕዝብ ወተለውዎ ወዘበጡ ከበሮ ወመሰንቆ ወተፈሥሑ ዐቢየ ፍሥሐ ወደንገፀት ምድር እምቃሎሙ። ወሰምዐ አዶንያስ ወኵሎሙ ጽውዓኒሁ ወእሙንቱሰ አኅለቁ ምሳሐ። ወሰምዐ ኢዮአብ ቃለ ቀርን ወይቤ ምንት ውእቱ ዝንቱ ድምፀ ሀገር ወእንዘ ዓዲ ይትናገር ውእቱ? ናሁ ዮናታን ወልደ አብያታር ካህን ቦአ። ወይቤሎ አዶንያስ ባእ እስመ ብእሴ ኃይል አንተ ወሠናየ ዜና ትዜኑ። ወአውሥአ ዮናታን ወይቤ አንገሦ እግዚእነ ንጉሥ ዳዊት ለሰሎሞን ወፈነወ ንጉሥ ምስሌሁ ሳዶቅሃ ካህነ ወናታንሃ ነቢየ ወብንያስሃ ወልደ ዮዳሄ ወኬልቲ ወፌልቲ ወአጽዐንዎ ላዕለ በቅለ ንጉሥ ወቀብእዎ ሳዶቅ ካህን ወናታን ነቢይ ወአንገሥዎ በግዮን ወዐርጉ እምህየ እንዘ ይትፌሥሑ ወደምፀት ሀገር። ወዝንቱ ውእቱ ነገር ዘሰማዕክሙ። ወነበረ ሰሎሞንሂ ዲበ መንበረ መንግሥት። ወቦኡ አግብርተ ንጉሥ ያእኵትዎ ለንጉሥ እግዚኦሙ ዳዊት ወይቤልዎ ያሠኒ እግዚአብሔር ላዕለ ስሙ ለሰሎሞን ፈድፋደ እምነ ስምከ ወያዕብዮ እግዚአብሔር ለመንበሩ እምነ መንበርከ። ወሰገደ ንጉሥ ላዕለ ምስካቡ። ወንጉሥኒ ከመዝ ይቤ ይትባረክ እግዚአብሔር አምላከ እስራኤል ዘወሀቦ ዮም ለገብሩ ዘርአ ዘይነብር ዲበ መንበርየ እንዘ ይሬእያ አዕይንትየ። ወፈርሁ ወተንሥኡ ኵሎሙ ጽውዓኒሁ ለአዶንያስ ወሖረ ብእሲ ብእሲ ፍኖቶ። ለአዶንያስኒ ፈርሀ እምቅድመ ገጹ ለሰሎሞን ወተንሥአ ወሖረ ወአኀዘ አቅርንተ ምሥዋዕ። ወአይድዕዎ ለሰሎሞን ወይቤልዎ ናሁ አዶንያስ ፈርሀ እምገጸ ንጉሥ ሰሎሞን ወአኀዘ አቅርንተ ምሥዋዕ ወይቤ ይምሐል ሊተ ሰሎሞን ዮም ከመ ኢይቅትለኒ በሐጺን። ወይቤ ሰሎሞን ለእመ ኮነ ወልደ ኃይል ኢትወድቅ እምነ ሥዕርቱ ውስተ ምድር ወእመሰ ተረክበት እኪት በላዕሌሁ ይመውት። ወለአከ ሰሎሞን ንጉሥ ወአውረድዎ እመልዕልተ ምሥዋዕ ወቦአ ወሰገደ ለንጉሥ ሰሎሞን። ወይቤሎ ሰሎሞን እቱ ቤተከ።